हेलो भाई ସମସ୍ତଙ୍କୁ ନମସ୍କାର। ମୁଁ ପ୍ରୀତମ। ଆଜି ଆମେ ରିସେଣ୍ଟ ଯୋଉ ଆରଆଇ ଏକ୍ଜାମ ହେଇଥିଲା ତାର ପ୍ରିଭିୟସ୍ ଇୟର ତାର କ୍ୱେଶ୍ଚିନ୍ ଆମେ ପ୍ରାକ୍ଟିସ କରୁଛେ ମ୍ୟାଥ୍ସ ର। ଆଜି ଆମେ କରିବା କୋଉ ଡେଟ୍ ର 24/5/2026 ର ସେକେଣ୍ଡ ଶିଫ୍ଟ ର ଯେତେଟା ଯାକ 20ଟା ଯାକ କ୍ୱେଶ୍ଚିନ୍ ଆସିଥିଲା ମ୍ୟାଥ୍ ର ତାକୁ ଆମେ ସଲ୍ଭ କରିବା। ଠିକ ଅଛି। ଫାର୍ଷ୍ଟ କ୍ୱେଶ୍ଚିନ୍ କୁ ଯିବା। ଯଦି ଏ କନଭେକ୍ସ ରେଗୁଲାର ପଲିଗନ ଗୋଟେ ଅଛି, ତାର ଡାयगोनाल ଦେଇଛି 65 ଡାयगोनाल्स। ଡାयगोनाल କେତେଟା ଅଛି? 65 ଟା। The sum of interior angles of the polygon. interior angle ର interior angle ର ଆମକୁ କଣ ପଚାରିଛି? ସମ୍ ପଚାରିଛି। ଠିକ ଅଛି। ଆମର ପଲିଗନ ର ଡାयगोनाल ଫର୍ମୁଲା କଣ? n ହୋଲ୍ ଇନଟୁ n ମାଇନସ୍ 3/2 ଇଜ ଇକ୍ୱାଲ ଟୁ କଣ ହେଇଯିବ? ଏଠି ଦି 65 ହେଇଗଲା। n ସ୍କୋୟାର ମାଇନସ୍ 3n ଇଜ ଇକ୍ୱାଲ ଟୁ 130। 65 ଦୁଗୁଣେ 130। n ସ୍କୋୟାର ମାଇନସ୍ 3n ମାଇନସ୍ 130 ଇଜ ଇକ୍ୱାଲ ଟୁ ହେଲା କେତେ? ନା 0। ଦିଟା ସଂଖ୍ୟା ଏମିତି କୁହ ଯୋଉଟାକୁ ମଲ୍ଟିପ୍ଲାଏ କଲେ 130 ହଉଥିବ, ମିଶେଇଲେ କିମ୍ବା ଫେଡିଲେ 3 ହଉଥିବ। ସୋ 13 ଆଉ 10। n ସ୍କୋୟାର ମାଇନସ୍ 13 ମାଇନସ୍ 10 ମଲ୍ଟିପ୍ଲାଏ n ମାଇନସ୍ 130 ଇଜ ଇକ୍ୱାଲ ଟୁ 0। ଏଟା କେତେ ହେଇଯିବ? n ସ୍କୋୟାର ମାଇନସ୍ 13n ପ୍ଲସ୍ 10n ମାଇନସ୍ 130 ଇଜ ଇକ୍ୱାଲ ଟୁ କେତେ? ନା 0। n କମନ ନେଇଗଲେ n ମାଇନସ୍ 13 ପ୍ଲସ୍ 10 କମନ ନେଇଗଲେ n ମାଇନସ୍ 13। ଠିକ ଅଛି। ସୋ n କେତେ ହେଇଯିବ? 13 ହେଇଯିବ। n ହେଇଗଲା 13। ଆମକୁ ପଚାରିଛି କଣ? ସମ୍ ଅଫ ଇଣ୍ଟେରିୟର ଆଙ୍ଗେଲ୍ସ। ଇଣ୍ଟେରିୟର ଆଙ୍ଗେଲ ର ସମ୍ ପଚାରିଛି। ଇଣ୍ଟେରିୟର ଆଙ୍ଗେଲ ର ଫର୍ମୁଲା କଣ? ପଲିଗନ ର ଦେଖିବେ ଏକ୍ସଟେରିୟର ଆଙ୍ଗେଲ। ମୁଁ ଏଠି ଫର୍ମୁଲା ପୁରା ଲେଖି ଦଉଛି। ଏକ୍ସଟେରିୟର ଆଉ ଇଣ୍ଟେରିୟର। ଯଦି ସମ୍ ପଚାରିଛି, ଏ ସମ୍ ଯଦି ଇଚ୍ ଆଙ୍ଗେଲ ପଚାରିଲା, ସମ୍ ପଚାରିଲେ ଏଟା କେତେ ହବ? 4 ଇଣ୍ଟୁ 90। ଏକ୍ସଟେରିୟର ଇଣ୍ଟେରିୟର 2n ମାଇନସ୍ 4 ଇଣ୍ଟୁ 90 ହବ। ଠିକ ଅଛି। 2n କେତେ ଅଛି? 2 ଇଣ୍ଟୁ n ହେଲା 13 ମାଇନସ୍ 4 ଇଣ୍ଟୁ 90 ଡିଗ୍ରୀ। 13 ଦୁଗୁଣେ 26 ରୁ 4 ଗଲା କେତେ? 22। 22 ଇଣ୍ଟୁ 90 ମିନ୍ସ 9×8 ରହିଲା 9×8 1980 ହେଇଯିବ କଣ? ଆନ୍ସର। ଠିକ ଅଛି। ନେକ୍ସଟ କ୍ୱେଶ୍ଚନ କୁ ଯିବା। ଦ ଏରିଆ ଅଫ ଏ ଟ୍ରାଙ୍ଗେଲ OXY। OXY ର ଗୋଟେ ଟ୍ରାଙ୍ଗେଲ ଅଛି OXY। ଦ କୋଅର୍ଡିନେଟ ଅଫ ଦ ହଉଛି ଭର୍ଟିସେସ୍ ଆର ଶିଖର ଶୀର୍ଷ ଗୁଡିକର ଭ୍ୟାଲୁ କେତେ? 6 0 0 -5 ଆଉ O ହେଲା ଅରିଜିନ। O ଟା ହେଲା ଅରିଜିନ। ଅରିଜିନ ମିନ୍ କେତେ? 0 0। x ହେଲା କେତେ? 6 0। y ହେଲା କେତେ? 0 ଆଉ ଗୋଟେ ହେଲା -5। यार एरिया ଆମକୁ ପଚାରିଛି। ଏରିଆର ଏଟା ଗୋଟେ ଟ୍ରିକ୍ ଥାଏ। यार ଫର୍ମୁଲା ହେଲା ହାଫ୍ ମୋଡ ଆରମ୍ଭ ହେଲା ଯେତେଟାର ଭ୍ୟାଲୁ ଅଛି ଏଠି 0 0, ଏଠି ଏମିତି 0 0 ଲେଖିଦେଲେ। ସେକେଣ୍ଡ ଟା ହେଲା 6 0, ସେକେଣ୍ଡ ଟା ହେଲା 6 0 ଲେଖିଦେଲେ। ଥାର୍ଡ ଟା କେତେ? 0 -5 0 -5। ଟ୍ରିକ୍ କଣ? ଯୋଉଟାକୁ ଆମେ ଫାଷ୍ଟ ଲେଖିଥିବା ସେଇଟାକୁ ପୁଣି ଲାଷ୍ଟ କୁ ଲେଖିବା। ଠିକ ଅଛି। ଏଇଟା ମଲ୍ଟିପ୍ଲାଏ କରିବା ଷ୍ଟାର୍ଟ କରିବା। ହାଫ୍ ମୋଡ ଆରମ୍ଭ ହେଲା, এইটাକୁ ଏମିତି ଏମିତି ଏ ତିନିଟା ଏମିତି ଡାଇଗୋନାଲି ଗୁଣା ହବ, ତାପରେ ଏ ତିନିଟା ଏମିତି ଡାଇଗୋନାଲି ଗୁଣା ହବ। ଫାଷ୍ଟ 0 କୁ 0 ରେ ମଲ୍ଟିପ୍ଲାଏ କଲେ 0 ପ୍ଲସ୍ 6 କୁ -5 ରେ ମଲ୍ଟିପ୍ଲାଏ କଲେ କେତେ ହବ? -30 -30 ପ୍ଲସ୍ 0 କୁ 0 ହେଲା 0। ତାପରେ ୟାକୁ ମାଇନସ୍ କରିବା କୋଉଥିରକୁ? ଏଇ ଯୋଉ ତଳ ପଟୁ ଯୋଉଟା ମଲ୍ଟିପ୍ଲାଏ 0 × 6 ହେଲା 0, 0 × 0 ହେଲା 0, -5 × 0 ହେଲା 0। ଠିକ ଅଛି। ହାଫ୍ ଇଣ୍ଟୁ ଏଇଟା ହେଲା ମୋଡ ଆରମ୍ଭ ହେଲା 0, ଏଇଟା କେତେ ହେଇଯିବ? -30 ହେଇଗଲା। ଏଇଟା ତ 0 ରହିଲା ଆଉ ଇଏ କଟିଯିବ। -30 ମୋଡ ଭିତରୁ ମାଇନସ୍ ଟା ବାହାରି ପଡିବ। ହାଫ୍ ଇଣ୍ଟୁ ମାଇନସ୍ କଟିଗଲେ ପ୍ଲସ୍ ହେଇଯିବ। 30/2 ହେଲା କେତେ? 15 ହେଇଯିବ କଣ? ଆନ୍ସର। ଠିକ ଅଛି। ନେକ୍ସଟ क्वेश्चन କୁ ଯିବା। ଦ ମିଡିଆନ ଅଫ ଏ ଡାଟା ସେଟ୍ କନସିଷ୍ଟିଂ ଅଫ 6 ଅବଜରଭେସନ ହେଲା କେତେ? ମିଡିଆନ କେତେ ଦେଇଛି? 18.5। If the only the largest observation is increased by x, how does the median of the data set change? ମିଡିଆନ ରେ କଣ ଚେଞ୍ଜ ହବ? ଆମେ ଗୋଟେ ଛୋଟ ଭ୍ୟାଲୁ ନେଇ କରିବା। ମନେକର 5ଟା ସଂଖ୍ୟା ଅଛି 1 2 3 4 5। ମାନେ 1 2 3 4 5 यार ମିଡିଆନ କେତେ? ଏଇଟା ହେଲା ମିଡିଆନ। ମିଡିଆନ ମାନେ କଣ? ମଧ୍ୟସ୍ଥି, ଯୋଉଟା ମଝିରେ ରହିଥାଏ। ଠିକ ଅଛି। ଏଟା ମଝିରେ ଅଛି ସେଥିପାଇଁ ଏଇଟା ହେଲା ମିଡିଆନ। ଯଦି ଆମେ ଏଇଟାକୁ 6 କରିଦେବା, ମିଡିଆନ ରେ କୌଣସି ଚେଞ୍ଜ ହବ କି?
1 2 3 4 6 एटा भी सेही मझिरे रहिला। सो एठी जेते बढ़िले भी हमर मीडियन रे कोनोसी चेंज होबो नाही। सो रिमेन अनचेंज होबो आंसर। ठीक अछि नेक्स्ट क्वेश्चन जिबा। द स्केल ऑफ ए मैप हैला 1:50,000 1:50,000 हैला कोन स्केल ऑफ ए मैप रो स्केल देछि। इफ द डिस्टेंस बिटवीन टू टाउन्स ऑफ द मैप हैला 8 सेंटीमीटर फाइंड द एक्चुअल डिस्टेंस बिटवीन द टाउन 8 सेंटीमीटर 50,000 वैल्यू की 1 देछि हैला 8 सेंटीमीटर 1 देछि केते 8 सेंटीमीटर ताले 50,000 केते हबो 8 5 40 1 2 3 4टा 0 आको हम किलोमीटर दरकार एटा सेंटीमीटर रे देछि। सो याको फास्ट मीटर रे करिया मीटर रे करले 100 रे मल्टे हरा हला एटा गोटी गला 4000 मीटर तो किलोमीटर करले 1000 रे हरा हबो 4 किलोमीटर है जो आंसर। ठीक अछि नेक्स्ट क्वेश्चन जिबा। 9733 is divided among 9733 is divided among x y z such that 29 31 39 टंका are deducted from their respective share. The remaining amounts are in the ratio 3:20:12. Find the x share after the deduction. 9733 divided among x y z x y z if 29 31 48 ଟଙ୍କା ଏଥିରୁ 29 ଟଙ୍କା ଗଲା ଏଥିରୁ 31 ଟଙ୍କା ଗଲା ଏଥିରୁ 48 ଟଙ୍କା ଗଲା deducted from the respective share the remaining amounts are in the ratio ଏତିକି ରେ ରହିବେ ମାଇନସ୍ କରିଦେଲେ 3:20:12 find the x share after the deduction। ଏଠି ଟୋଟାଲ ଭ୍ୟାଲୁ କେତେ ଥିଲା ଆମର 9733 ଥିଲା ସେଥିରୁ ଆମେ ଏତିକି ମାଇନସ୍ କରିଦେଲେ 48 ଏକ 49 49 49 40 30 70 40 30 70 20 90 100 108 108 ମାଇନସ୍ କରିଦେଲେ ଠିକ ଅଛି ତାହେଲେ ଟୋଟାଲ କେତେ ହେଇଯିବ 13 8 ଗଲା 5 2 2 ଗଲେ 7 6 9625 ଏତିକି ହେଲା ଏତିକିର ଭ୍ୟାଲୁ 20 10 30 33 35 35x is equal to 9625 x is equal to 9625 by 35 5 7 35 5 के 5 4 5 9 45 1 5 2 10 2 5 5 25 7 2 14 5 7 7 49 3 7 5 35 275 ହେଇଯିବ କେତେ x ର ଭ୍ୟାଲୁ ହେଇଛି 275 ଆମକୁ x ର शेयर ପଚାରେ आफ्टर द रिडक्शन ମାନେ ଏଇଟା ଆମକୁ ପଚାରିଛି ଠିକ ଅଛି ଏଠି 275 को मल्टीप्लाई कर 3 into 275 3 3 दुणे 600 7 के 21 ହେଲା 200 7 के 21 210 3 5 15 225 205 2 6 2 825 ଏଥିରେ 29 କମିଛି ମାନେ 29 ଏଥିରେ ଆଡ କରିବ आफ्टर द सॉरी आफ्टर रिडक्शन पचारिଛି ମାନେ ଏଇଟା ଆମେ ପଚାରିଛି 825 ହେଇଯିବ आंसर ठीक ଅଛି नेक्स्ट क्वेश्चन ଯିବା the quadratic equation the quadratic equation एतिकी is a standard form ରେ ଅଛି what is the condition of k for the equation to be valid quadratic equation ଏଠି ମନେ ରଖିବେ k କେବେ ବି 0 ହେବ ନାହିଁ k 0 হৈ গলে यार x ର value x ବି 0 ହେଇଯିବ so ଏଟା quadratic equation ହବ କି ଏଟା quadratic equation ହବ ନାହିଁ so ଏଠି ଆମେ କେତେ ପକେଇବା k minus 1 is not equal to 0 so k is not equal to 1 ठीक ଅଛି नेक्स्ट क्वेश्चन ଯିବା फाइंड द फोर्थ प्रोपोर्शनल बाहर करो एटा देछि यार फोर्थ प्रोपोर्शनल a square minus b square by a square minus ab is equal to aq plus bq by x हमको x रो वैल्यू बाहर करियो ठीक अछि एटा है जो केते a plus b whole into a minus b तळटा केते तळटारु a कॉमन नै गले a minus b हे गला aq plus bq रो फार्मूला कोन a plus b whole into a square minus ab plus b square by x a minus b कटि गला a plus b कटि गला so x is equal to a into a square minus ab plus b square है जो कोन आंसर ठीक है नेक्स्ट क्वेश्चन दिबा द वॉल्यूम एंड हाइट ऑफ ए सिलिंडर हला एतिकी वॉल्यूम केते देछि 9900 हाइट केते देछि 3.5 फाइंड द डायमीटर हमक पचारछि सिलिंडर हम वॉल्यूम केंति बाहर करथाउ सिलिंडर वॉल्यूम हला आधार क्षेत्रफल इनटू उच्चता बेस एरिया
base area into height is equal to 9900. base area ହେଲା କେତେ pi r square h is equal to 9900. pi ହେଲା 22/7 r square r ବାହାର କରିବା h ଦେଇଛି ଆମକୁ 3.5 means 35/10 is equal to 9900. 11 ଦୁଗୁଣେ 22 11 9 ଅନେଶତ 900 ଏଇଟା ହେଲା 7 5 35 5 ଦୁଗୁଣେ 10 so r କେତେ ହେଇଯିବ 30 r ହେଇଗଲା 30 ଆମକୁ ଡାଇମିଟର ପଚାରେ ଡାଇମିଟର ହେଲା କେତେ 60 ସେଣ୍ଟିମିଟର ଠିକ ଅଛି ନେକ୍ସଟ क्वेश्चन ଯିବା टू ट्रेन्स लेंथ ହେଲା କେତେ ଗୋଟେ ଟ୍ରେନ ଲେନ୍ଥ ହେଲା 200 ମିଟର ଆଉ ଗୋଟେ ହେଲା କେତେ 300 ମିଟର ଆର ମୁଭିଂ ଇନ ଦ ସେମ୍ ଡିରେକ୍ସନ ରେ ଯାଉଛନ୍ତି at ସ୍ପିଡ ଅଫ 90 କିଲୋମିଟର पर आवर 54 କିଲୋମିଟର ଏହାର ସ୍ପିଡ କେତେ 90 ଏହାର ସ୍ପିଡ ହେଲା 54 କେତେ ଟାଇମ ରେ ସେ କ୍ରସ କରି ପରସ୍ପରକୁ ମୁଁ କହିଛି ଯେ ଯେମିତି ଟ୍ରେନ ଯେମିତି ଯାଆନ୍ତୁ ଅପୋଜିଟ ଯାଆନ୍ତୁ କି ସେମ୍ ଡିରେକ୍ସନ ରେ ଯାଆନ୍ତୁ ଲେନ୍ଥ ଗୁଡିକ ସବୁବେଳେ କଣ ହୁଏ ଲେନ୍ଥ ଗୁଡିକ NGTH ଲେନ୍ଥ କୁ ଆଡ କରା ହୁଏ ଆଉ ସ୍ପିଡ ର ଦିଟା ରହିଥାଏ ସ୍ପିଡ ଯଦି ଅପୋଜିଟ ରେ ଯାଏ ସେଠି ଆଡ ହବ सेम डायरेक्शन रे गले ताको माइनस करा हो ठीक अछि सेठी लेंथ कोन हबो d = st लेंथ हला के 500 स्पीड हला सेम डायरेक्शन माइनस करा हबो 90 - 54 हमु t रे वैल्यू बचारी t = 500 भाई 54 60 30 36 2 रे काटले 18 2 रे काटले 250 2 नु 18 2 रे काटले 125 9 के 9 3 सॉरी एटा को हमें ये करिया परा कन्वर्ट करिया पड़ियो एडजस्ट कर दे गोटे मिनिट एटा जीवो d = st हम टाइम पछे टाइम = डिस्टेंस बाय स्पीड डिस्टेंस है जो ऐड है गेले केते 500 स्पीड माइनस होबो 36 36 एटा किलोमीटर पर आगे को मीटर पर सेकंड करियो ओटा 5/18 टा 18 टा उल्टी गेला ऊपर पळेला 18 दूने 36 5 दूने 10 150 सेकंड है जो आंसर ठीक अछि नेक्स्ट क्वेश्चन को जिवा A bookseller purchased 250 books at 35 each means cost price केते देछि 35 he makes each book 50 है he mark कला means MP कला केते 50 टका offers 10% discount दोछि केते 10% find the profit or loss percent पचाछि हमर फार्मूला कोन थाए MP by CP is equal to 100 plus or minus profit or loss by 100 minus discount MP ହେଲା केते 50 CP ହେଲା केते 35 is equal to 100 plus or minus 100 plus or minus profit or loss by 100 discount केते 10% 5 रे काटले 7 5 10 50 100 plus or minus profit or loss is equal to एटा है जो 900 by 7 7 के 7 2 7 गुणे 14 6 7 56 4 7 5 35 so 100 so एटा प्रॉफिट होची प्रॉफिट केते हबो 28.5 28.58 अछि ठीक अछि नेक्स्ट क्वेश्चन जो a shopkeeper fixes the mark price of an item 48% above the cost price what price discount on the marked should be allowed 80% gain आमे फार्मूला गोटे मु कहि जिबे आगरु ए फार्मूला टा मन रखिथिबे MP by CP is equal to 100 plus or minus profit or loss by 100 minus discount एटी 48% above the cost price होइछि cost price मानकर 100 मार प्राइस हैला केते 148 गेन करछ 11% मींस 111 हमु डिस्काउंट पचाছে 100 माइनस डिस्काउंट सो आंसर केते हो 100 माइनस डिस्काउंट इज इक्वल टू 111 रे जोड़ा इसुन बाय 148 4 रे काटले 4 3 के 12 2 4 7 28 4 दुने 8 3 4 7 28 3 4 7 28 2 4 5 20 2775 हरण 37 37 टा काटिले केते हो 37 discount on the mark should be allowed a gain of 11% 111 47/100
ଉଁ, ଉଁ, 37 କଲେ ଡିସକାଉଣ୍ଟ ପଚାରୁଛି ପରା। 37 ହେଲେ 37 ଅଷ୍ଟାମ ପକେଇବା। 7 ପକେଇବା 7 7 49 9 ରଖିଲେ 4 7 21 4 ହେଲା 25 7 ରୁ 17 9 ଗଲା 8 0 5 ହେଲେ 7 ଏଟା ପକେଇବା 4 5 5 18 5 ପକେଇଲେ ଏଟା ଯୋଉ 185 so 75% ଡିସକାଉଣ୍ଟ ଏଟା ହେଲା 75 so D is equal to କେତେ ହବ 100 minus 75 is equal to 25 ଠିକ ଅଛି ନେକ୍ସଟ କ୍वेଶ୍ଚନ ଯିବା 3 number sharing the ratio ହେଲା କେତେ ଅଛି 3:13:2 and their LCM ହେଲା ଏତିକି LCM ଦେଇଛି କେତେ 3354 ଆମକୁ SCF ପଚାରିଛି ଠିକ ଅଛି ୟାକୁ ଆମେ 3x 13x ଏଟାକୁ ଆମେ LCM is to SCF is equal to product of all numbers so ଏଠି ଆମେ କରିପାରିବା numbers ହବ କେତେ 3354 by 3 into 13 into 2 ते दूने 26 7 13 13 13 65 13 5 ହେଲା 65 10 13 104 3 दूने 6 6 चौकु 24 1 6 3 18 43 ତାର SCF କେତେ ହବ 43 ହବ ଠିକ ଅଛି ନେକ୍ସଟ କ୍वेଶ୍ଚନ ଯିବା a car travels 120 km at a speed of 80 km per hour and then 180 km at 80 km per hour and finally 300 km at speed of 60 km per hour the average speed of the car for the entire journey average speed ପଚାରିଛି A car travels 120 km at a speed of 30 km per hour. 120 km ଯାଉଛି କେତେ 30 km per hour and then 180 km ଯାଉଛି କେତେ 45 km per hour and 300 km ଯାଉଛି କେତେ 60 km per hour ତାର average speed ପଚାରିଛି average speed କେତେ ହବ total distance by total time ଠିକ ଅଛି total distance କେତେ 180 200 300 300 600 600 by total time ଏଇଟା ହେଇଯିବ କେତେ 120 by 30 ପ୍ଲସ୍ 180 by 45 ପ୍ଲସ୍ 300 by 60 ଏଇଟା କେତେ ହେଇଯିବ 600 by 30 ଚଉକୁ ପ୍ଲସ୍ 4 ପ୍ଲସ୍ 60 5 5 600 by 5 ରେ 9 4 13 13 କାଟିଲେ ଏଇଟା କଟାକଟି କଲେ 53 53 8 1378 2 13 के 13 46.15 किलोमीटर पर आवर है जो एवरेज स्पीड ठीक है नेक्स्ट क्वेश्चन जीवा व्हाट विल बी द अमाउंट आफ्टर 1 ईयर 7900 इज इन्वेस्टेड 20% कंपाउंड इंटरेस्ट पर annum कंपाउंडेड हाफ ईयरली देछि हाफ ईयरली माने केते 2 टाइम्स जीवो तार आर केते हे जीवो 10% हे जीवो ठीक अछि 10 टा हे जीवो 11 एटा हे जो 2 इयर्स जेतु देछि 2 टाइम्स जीवो 100 टा हे जीवो केते 121 7900 से इन्वेस्ट कला मींस 7900 100 ର ଭ୍ୟାଲ୍ୟୁ ଆମକୁ ଆମାଉଣ୍ଟ ପଚାରିଛି मींस 121 ର ଭ୍ୟାଲ୍ୟୁ ପଚାରିଛି ଦିଟା ଶୂନ କଟିଗଲା ମଲ୍ଟିପ୍ଲାଏ କଲେ କେତେ ହବ 9 9 7 16 6 ରଖିଲା 1 7 1 8 into 11 9 9 6 15 5 ରହିଲା 1 8 6 14 15 5 ରହିଲା 1 8 9 9 5 5 9 ହେଇଯିବ आंसर नेक्स्ट क्वेश्चन ଯିବା सिंप्लिफिकेशन ଦେଇଛି 4.2 minus 1.6 1.6 12 6 ଗଲା 6 3 ହେଇଗଲା 2.6 ଏଇଟା ହେଇଗଲା ୟାକୁ ଆମେ କରିବା 5 ଦୁଗୁଣେ 10 11 by 5 ପ୍ଲସ୍ 5 3 15 2 17 by 5 ମାଇନସ୍ 4 ଦୁଗୁଣେ 8 1 9 by 2 ମାଇନସ୍ 5 3 15 5 3 15 1 16 by 5 ପ୍ଲସ୍ 26 by 10 ମିନ୍ସ କେତେ ହେଇଯିବ 2 13 2 ରେ କାଟିଲେ 5 13 by 5 और एलसीएम नेबा जदि एटा हबो केते 10 5 दुगुणे 22 प्लस सॉरी एमिति न करिकी जेहेतु हमर बेस समान अछि याकु मिसै देबा 17 3 20 10 30 10 40 के 41 बाई 5 माइनस 9 बाई 2 माइनस 16 बाई 5 41 रु 6 गला केते 35 35 रु 10 गला 25 25 बाई 5 माइनस 9 बाई 2 एटा हला 10 50 माइनस 2 5 45 हला 5 बाई 10 इज इक्वल टू 0.5 is your answer next question जीवा P Q R can complete your work P करूची हला केते 80 दिन रे Q करूची हला 96 days रे R करूची हला 120 days रे मिसी जदी करिवे केते दिन ताको टाइम लागो ठीक अछि अंकर एफिशिएंसी रेशियो हमें बाहर कर दो 80 96 120 अंकर एलसीएम नै जवा
एलसीएम नहीं देले 4 रे काटले 20, 4 रे काटले 24, 4 रे काटले 30, 2 रे 2 रे काटले 10, 2 रे काटले 12, 2 रे काटले 15, एटा हला 3 रे काटे 2 रे काटले 5 2 6, 2 रे काटले 15, एटा हला 5 1 6, 5 तिरिकी 3 दुगुणे 5 दूनी 10 तिरिकी 30 इंटू 4 दूनी 4 चौक 16, 480, एलसीएम ହେଲା 480, 80 800 6 96, 96 10 5 120 ଚଉକୁ ଠିକ ଅଛି ମିଶିକି ଯଦି କରିବେ 480 ହେଲା ବାହାର କଣ ଏଫିସିଏନ୍ସି ଏତିକି ଦେଇଦେଲା 4 4 10 5 15, 15 ଦୁଗୁଣେ 30, 15 3 45, 3 15 32 ଡେଜ୍ ତାଙ୍କୁ ଲାଗିବ ଠିକ ଅଛି। ନେକ୍ସଟ କ୍ୱେଶ୍ଚନ ଯିବା। ଦ ଆଭରେଜ ଅଫ 30 ପ୍ଲେୟାର ଅଫ ସ୍ପୋର୍ଟ୍ସ ଏକାଡେମୀ 30 ଜଣ ପ୍ଲେୟାରଙ୍କର ଆଭରେଜ କେତେ ଦେଇଛି 20 ଦେଇଛି ସୋ ଟୋଟାଲ ଭ୍ୟାଲୁ କେତେ ହେଇଯିବ 600। when the coach is included the average is increased to 21 year ମନେକର 30 ପ୍ଲେୟାର ଥିଲେ ପ୍ଲେୟାର 31 ହେଇଗଲେ ଆଭରେଜ କେତେ ହେଲେ 21 ହେଇଗଲା 21 21 ଏକ ରଖ ନେଲା 2 21 3 63 2 65 ସୋ ଆଭରେଜ କେତେ ବଢିଲା 51 ଇୟର୍ସ ବଢିଲା ଠିକ ଅଛି। ନେକ୍ସଟ କ୍ୱେଶ୍ଚନ ଯିବା। A and B working together can do a piece of work in 6 days ମିଶିକି କାମ କରୁଛନ୍ତି ଯଦି 6 ଦିନ ଶେଷ କରୁଛନ୍ତି B can do the same work in 12 ଦିନ ତାହେଲେ A ଏକୁଟିଆ କେତେ ଦିନରେ ଶେଷ କରିବ ଏଫିସିଏନ୍ସି ହେଲା ଟୋଟାଲ ୱାର୍କ ହେଲା 12 6 ଦୁଗୁଣେ 12 12 କେ 12 B ରେ ଏଫିସିଏନ୍ସି ଦେଇଦେଲା 1 B ର ଏଫିସିଏନ୍ସି 1 ସୋ A ର ବି 1 ହେଇଯିବ କାହିଁକି ନା ଟୋଟାଲ ଆମର 2 ସୋ 12 କାମକୁ 1 ଏଫିସିଏନ୍ସି ରେ 12 ଦିନରେ ସେ ଶେଷ କରିବ 6 ଦିନ B ଏଲନ୍ କରୁଛି 12 ଦିନ 12 into 6 by 6 ହଁ 12 ଦିନ ହବ ଆନ୍ସର ଏଇଟା ଠିକ ଅଛି 36 ହବନି ଏଇଟା ହବ 12 days। ନେକ୍ସଟ କ୍ୱେଶ୍ଚନ ଯିବା। ରଞ୍ଜନ ମନ୍ଥଲି ଇନକମ୍ ହେଲା 50,000 ରଜନର ମନ୍ଥଲି ଇନକମ୍ ହେଲା କେତେ 50,000 he pays 6% tax on his annual income how much will he pay as a taxes annually କେତେ ପରସେଣ୍ଟ ଦଉଛି 6 he pay 6% tax on his annual income ମନ୍ଥଲି ଇନକମ୍ ହେଲା ଏତିକି ତାହେଲେ ଆନୁଆଲ ଇନକମ୍ କେତେ ହେଇଯିବ 6 ଲକ୍ଷ ଠିକ ଅଛି ସେଥିରୁ ସେ 6% ଟ୍ୟାକ୍ସ ଦଉଛି 600 କୁ 36,000 ହେଇଯିବ ଆନ୍ସର ଠିକ ଅଛି। ନେକ୍ସଟ କ୍ୱେଶ୍ଚନ ଯିବା। by how much 40% of 50 greater than 30% of 60 40% of 50 greater than 30% of 60 50 ଦୁଗୁଣେ ଏଟା କାଟିଲେ 20 ଏ ଦିଟା ଶୂନ 6 18 କେତେ ବଢିବ 2 ଠିକ ଅଛି। ନେକ୍ସଟ କ୍ୱେଶ୍ଚନ ଯିବା। ଏଠି ଆମର ସରିଗଲା 24/5/2026 ର ରିସେଣ୍ଟ ଯୋଉ ଆରଆଇ ର ରିସେଣ୍ଟ ଯୋଉ ଏକ୍ଜାମ ହେଇଥିଲା ତାର 24 ମେ 2026 ର ସେକେଣ୍ଡ ଶିଫ୍ଟ ର ସବୁ ଯାକ 20ଟା ଯୋଉ କ୍ୱେଶ୍ଚିନ୍ ସରିଲା ମ୍ୟାଥ୍ସ ର ଠିକ ଅଛି। ଥ୍ୟାଙ୍କ ୟୁ।